คิดว่าไปทางบนดีกว่าครับ ၵူၼ်းမႃးတူၺ်း သႃႇၵုရႃႇ ၼမ်ထူၼ်ႈၼႆၼႆႉလႄႈ။ ဢူဝ်ႈ ပိူၼ်ႈမႃးထၢႆႇႁၢင်ႈ ၵိုၵ်းမွၵ်ႇၵႂၼ်းၼမ်ထူၼ်ႈ။ လုင်းပီႈၵေႃႈ ဢွၼ်ပိူၼ်ႈၵႂႃႇထၢႆႇဝႃႈၼႆ ထူၼ်ႈၼႆႉၶိုဝ်း ၼမ်ထူၼ်ႈသေ ပီႈၼွင်ႉၶႅၵ်ႇၶဝ် လုၵ်ႈၶႃႉ သွင်ၵေႃႉၽူဝ်မေး လူင်းၵႂႃႇပိူၼ်ႈၼႃႇ သွင်ၵေႃႉပီႈၼွင်ႉထႅင်ႈ သီႇၵေႃႉ ပေႃႈမႄႈလုၵ်ႈဝႃႈၼႃႇ။ ထူၼ်ႈသေယဝ်ႉ ၵူၼ်းၼမ်ထူၼ်ႈ ပိူၼ်ႈမႃးထၢႆႇမွၵ်ႇၵႂၼ်း ၼႂ်းသူၼ်ၼဵင်ႈသေ လုင်းပီႈၵေႃႈ ၼႃႈမႆႈမူတ်းဢႃႈ မိူဝ်ႈၼႆႉ။ တႄႉဝႃႈ တႃယႃႇႁႂ်ႈလႅတ်ႇမႃးၵေႃႈ တႃမႃး မႃးလႆႈမႃးၸဝ်ႉပုၼ်ႉၼႃႇ လုင်းပီႈၼႃႇ။ တႄႇမိူဝ်ႈ 6 မူင်း 20 ၼႃးထီး ပိူၼ်ႈတေႃႇတေလဵဝ် 9 မူင်း 40၊ 3 ၸူဝ်ႈမူင်း။ ပီႈၼွင်ႉၶႅၵ်ႇၼမ်ထူၼ်ႈမႃးၼႃႇ ၼုင်ႈသုတ်းၸိၼ်းမႃးၼႃႇ ၼမ်ထူၼ်ႈၼႃႇဝႃႈၼႃႇ ၸႅၼ်ႇၵၼ်ဝႆႉသူၼ်ၼဵင်ႈမူတ်း။ ပေႃးယဝ်ႉၵေႃႈ ပိူၼ်ႈလူင်းမႃးႁေ ၸိူင်ႉၼႆၼၼ်ႉၼႃႇ ပိူၼ်ႈမႃးလႄႇ လႅတ်ႇၵေႃႈမႆႈထူၼ်ႈၼႃႇ မိူဝ်ႈၼႆႉ။ ယဝ်ႉဝႃႈ လႅတ်ႇတေမႆႈတင်းဝၼ်းၼႃႇ လႅတ်ႇမႆႈထူၼ်ႈသေယဝ်ႉ မိူဝ်ႈဝႃးၾူၼ်တူၵ်းဝႆႉလႄႈ။